ଯେହେତୁ ପାର୍ବଣ ଋତୁ ଚାଲିଛି, ତ ଆଜି ମଙ୍ଗଳବାର, ମଙ୍ଗଳବାରରେ ଆମେ ବନେଇବା ସୁଜି ମଣ୍ଡା। ସୁଜି ମଣ୍ଡା ତ ଆପଣମାନେ ବହୁତ ବନେଇଥିବେ, ବହୁତ ଖାଇଥିବେ, କିନ୍ତୁ ମୋ ଷ୍ଟାଇଲରେ ଥରେ ସୁଜି ମଣ୍ଡା ବନେଇକି ଦେଖିବେ। ତ ଚାଲନ୍ତୁ, ମୁଁ କେମିତି ତିଆରି କରୁଛି ସୁଜି ମଣ୍ଡା। ନମସ୍କାର, ମୁଁ ଜ୍ୟୋତ୍ସ୍ନା ୱେଲକମ୍ କରୁଛି ସ୍ମିତା କୁକିଂ ଷ୍ଟାଇଲକୁ। ତ ଆଉ ଡେରି ନକରି ଆମେ ଏବେ ବନେଇବା ସୁଜି ମଣ୍ଡା। ସୁଜି ମଣ୍ଡା ବନେଇବା ପାଇଁ ମୁଁ ଏଠି ଗ୍ୟାସ୍ ଉପରେ ଗୋଟେ କଡ଼େଇ ବସେଇଦେଲି। ଗ୍ୟାସ୍ ଜଳେଇ ଦେବା। ଏବେ ପାଣି ଦେବା। ଦେଖନ୍ତୁ, ମୁଁ ଏଟା 2 ଗିନା ପାଣି ଦେବି। 2 ଗିନା ପାଣି ଦେବା ଆଉ 1 ଗିନା ସୁଜି ଦେବା। ଯେତିକି ସୁଜି ଦେବା, ତାଠୁ ଡବଲ୍ ପାଣି ଦେବା ଆମେ। ତ ସୁଜିଟା ପୁରା ପରଫେକ୍ଟ ହେଇକି ହେବ ନା, ଭିତରେ ବିଣ୍ଡା ବିଣ୍ଡା ରହିବ ନାହିଁ। ଏବେ ଦେଇଦେବା 1 ଗିନା ଚିନି। ଚିନି ଆପଣଙ୍କ ହିସାବରେ ଦେବେ। ଯଦି କମ୍ ମିଠା ଖାଉଥିବେ, କମ୍ ଦେବେ, ବେଶୀ ମିଠା ଖାଉଥିବେ ତାହେଲେ ଆଉ ଟିକେ ଚିନି ଦେବେ। ଆଉ ମୁଁ ଏଠି 1.5 ଗିନା ଚିନି ନେଇଯାଇଛି। ଆପଣ ଚାହିଁଲେ କମ୍ ବେଶୀ କରିପାରିବେ। ଏଠି ଗୁଡ଼ର ବି ପ୍ରୟୋଗ କରିପାରିବେ। ଟିକେ ଦେଇଦେବା ଲୁଣ। ଏଇଟା ମୁଁ ଦେଉଛି ସନ୍ଧବ ଲୁଣ। ସାଦା ଲୁଣ ତ ପୂଜାରେ ଲାଗିବନି, ମୁଁ ସେଥିପାଇଁ ସନ୍ଧବ ଲୁଣ ଦେଉଛି। ଭଲ ଭାବରେ ଗୋଳେଇ ଦେବା। ପାଣି ଫୁଟିଗଲେ ଏବେ ସୁଜି ଦେବା। ଦେଖନ୍ତୁ, 2 ଗିନା ପାଣି ଦେଇଥିଲି, ଏବେ 1 ଗିନା ସୁଜି ଦେବା। ସୁଜିକୁ ଅଳ୍ପ ଅଳ୍ପ ଦେବା ଆଉ ଘାଣ୍ଟି ଘାଣ୍ଟିକି ତାକୁ ମିକ୍ସ କରିବା। ଛାଡ଼ିବେନି, ଛାଡ଼ିଦେଲେ ସେଟା ମୁଣ୍ଡା ହେଇଯିବ। ଆଉ ଏମିତି ଚଲଉଥିବା, ହାତ ଚଲଉଥିବା ସୁଜି ସରିବା ପର୍ଯ୍ୟନ୍ତ। ଦେଖନ୍ତୁ କେତେ ପାଣି ହେଇଛି। ପୁଣି ଏଇଟା ଆଉ ଟିକିଏ ଗଲେ ସବୁ ସୁଜି ପୁରା ବହଳିଆ ହେଇଯିବ, ଗୋଟେ ବି ବିଣ୍ଡା ହେଇନି। ସୁଜି ଜନ୍ତୁଣୀ ପୁରା ରେଡ଼ି ହେଇଗଲାଣି, ପୁରା ପରଫେକ୍ଟ ହେଇଛି। ଭଲ ଭାବରେ ଆଉ ଟିକେ ଗୋଳେଇ ଦେବା। ଏବେ ପ୍ଲେଟ୍କୁ ବାହାର କରିଦେବା। ପୁଣି କଡ଼େଇ ବସେଇଦେବା। ଏବେ ଦେଇଦେବା କୋରା ନଡ଼ିଆ। ଏବେ ଦେଇଦେବା ଚିନି। ଏଠି ଆପଣ ଗୁଡ଼ ବି ଚାହିଁଲେ ନେଇପାରିବେ। ଆଉ ଟିକେ ଦେଇଦେବା ଆମେ ଗୋଲମରିଚ ଗୁଣ୍ଡ ଟିକେ ଦେଇଦେବା। ଭଲ ଭାବରେ ଗୋଳେଇ ଦେବା। ନଡ଼ିଆ ଆମର ପ୍ରାୟ ଭାଜି ହେଇ ଆସିଲାଣି। ଯଦି ଏ ରେସିପିଟା ଭଲ ଲାଗିବ, ତାହେଲେ ଲାଇକ୍ କରିବେ, ସେୟାର କରିବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ ନିଶ୍ଚିନ୍ତ କରିବେ। ବେଲ୍ ଆଇକନ୍କୁ ପ୍ରେସ୍ କରିବେ, ଯାହାଦ୍ୱାରା ମୁଁ ଯେତେବେଳେ ବି ଭିଡ଼ିଓ ଅପଲୋଡ଼ କରିବି, ଆପଣଙ୍କ ପାଖକୁ ନୋଟିଫିକେସନ୍ ପଳେଇ ଆସିବ। ଏବେ ପ୍ଲେଟ୍କୁ ବାହାର କରିଦେବା। ନଡ଼ିଆ ପୁର ହେଇଗଲାଣି। ଜନ୍ତୁଣୀ ବି ଆମର ଟିକେ ଥଣ୍ଡା ହେଇଗଲାଣି। ବେଶୀ ପୁରା ଥଣ୍ଡା କରିବେନି, ଥଣ୍ଡା ହେଇଗଲେ ପୁଣି ବେଶୀ ମୁଣ୍ଡା ହେଇଯିବ। ଟିକେ ଉଷୁମ ଥିବ, ଆଉ ଆମେ ମଣ୍ଡା ଗଢ଼ିବା। ଏବେ ଦେଇଦେବା ନଡ଼ିଆ ପୁର। ଭଲ ଭାବରେ କଭର୍ କରିଦେବା। ଏଇଭଳିଆ ସବୁତକ ମଣ୍ଡା ଆମେ ଗଢ଼ିଦେବା। ଟିକେ ବି କଣା ରହିବନି, ନହେଲେ ନଡ଼ିଆ ସବୁ ବାହାରିକି ତେଲରେ ଭାସିବ। ଏଠି ସବୁ ମଣ୍ଡା ମୁଁ ଗଢ଼ିକି ଥୋଇ ଦେଇଛି। ଏବେ ଛାଣିବା। କଡ଼େଇ ବସେଇଦେଲି, ତେଲ ଦେଇଦେବା। ତେଲ ଗରମ ହେଲା କି ନାହିଁ ଚେକ୍ କରିବା। ତେଲ ଆମର ଗରମ ହେଇଗଲାଣି। ଏବେ ମଣ୍ଡା ଗୋଟେ ଗୋଟେ ତେଲରେ ଛାଡ଼ିବା। ଧୀରେ ଧୀରେ ଲେଉଟେଇ ଦେବା। ମଣ୍ଡା ଗୁଡ଼ା ଆମେ ହାଇ ଫ୍ଲେମ୍ରେ ଛାଣିବା, କାହିଁକିନା ଅଲରେଡ଼ି ଏଇଟା ସିଝି ସାରିଛି, ଖାଲି ଛାଣି ହେବ। ମଣ୍ଡା ଆମର ହେଇଗଲାଣି। ଏବେ ପ୍ଲେଟ୍କୁ ବାହାର କରିଦେବା। ଯଦି ରେସିପିଟା ଭଲ ଲାଗିବ, ତାହେଲେ ଲାଇକ୍ କରିବେ, ସେୟାର କରିବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ ନିଶ୍ଚିନ୍ତ କରିବେ। ବାକି ଥିବା ମଣ୍ଡା ଗୁଡ଼ିକ ପୁଣି ଛାଣିଦେବା। ଏବେ ଆମର ମଣ୍ଡା ସବୁ ଛଣା ହେଇଗଲା। ରହିଲି, ନମସ୍କାର।